मोहाल मांडा अरे कौन नौटा की पलि तो अरे टी भोजी खाई पलि तो पेट कौन डाकिला जल्दी पलि अरे क्या बुझी अरे जो गाँ मुंड मिली तार बाहागर होता बा मिली रो कितना कुछ कहना है फिर भी है दिल में सवाल कहीं। अरे आसुनु आम बिल मिसिकी हगिबा थोड़ा निज बिल खत हो बोली दिन को 4 थर लेके हगुଛୁ मत हगिया ना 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 दरकार नहीं मुझे बिल हगी मो से बिल बाहर अरे आ मो बिल टे हगी देकी जा अरे खरा एत जोरे हेलानी हटिया टे केते लुजी बा चलो इना जाओ दिनेश कार्तिक को तो लग रहा है आवाज आई है निश्चित तौर पे अल्ट्रा एज पे जाना पड़ेगा। अल्ट्रा एज दिखाता है कि लगी है गेंद। अरे पिला को देखा देखी रे कटी करे फांका पड़िला कोडा नुंगुडे पळैछन्ती डाकी नाहंती आमु एका करी पळिले नांगुडा सब अरे शंकर बो तू सुनिबो तो भाई की टे कहि देबू खटरे काम अछि आजिकली पिला को कथा कहि हो बड़ा मां जेंते पिला भी सेंते भाई तो मकरा को गडी डाकुची अरे शंकर बो असले साइड में नो अरे बकुआटा को लागे गेंदा कहीं आसे अरे कौन है जिगरी लगाओ छोड़ा संडे बेले कहीं बुलु तू लेट लेला कोन आज्ञा हां मो घंटे खाई देगी आ कोनटा काम होगी लगेलु फोन लगेलु ओके आ लगौनु लगा लगा कॉल कर लो कल साला पिला केंते कलर ड्रिंक रखिछि केंते तो माने छाड़ी पळेबे हेलो हेलो मोहाल मांडा अरे आइलैंड गोटे टास्क मुठाटा आनी आसथिबो हां हां जाओ जाओ ए बईटा पढी की ए बईटा ही पढनो बापा गोटे 15 टका दरकार थिला अरे इतने टका 15 टका 15 टका मोबाइल नहीं कौन कहल 15 टका दबनी तू पाला बादा पछ बळे नमिता करछ तो कौन करूछ र बहू कहूछ ए बहू बहू सुन लो सुना पड़े बाबा अरे तू छुटलो बोलिया 15 टका कुछ कौन तू चाले तू 30 टका जीपे कर दूची बापा केते भलो बोका चोदा दालो चास मुडा देबा एटा केते टका 50 आ ना म एते टका लो बजेट अछि पूरा सेकंड हैंड देबो चासी सेकंड हैंड मांगो चल हरिया पहिले हेरी अरे हे रे कपड़ा पुआ जानी जाऊ मैं जगह नहीं जाना कंट्रोल पाइला बसी बस ना आओ हो आउटी वेट करते 5 वर्ष कथा हमरा आम बागर सब गोटे गोटे जीवो ते मजा करबा अरे आज आसुना संध्या बेले भाई खेलती
ଭାଉଜ ଉଦୁଦିଆ ଦିହି ପରେ କୁଆଡେ ଦଉନ ଗରାଟା ମୁଁ ଧରୁଛି। ଭାଉଜ ଆସୁନ ଲୁଚକାଳି ଖେଳିବା। କଣ ଭାଇ ତମକୁ ଲୁଚଲୁଚି ଖେଳ ଶିଖେଇ ନାହାନ୍ତି? ସେଇଥିପାଇଁ ତାହେଲେ ଖୁସି ଖବରଟା ମିଳିନି ଆଉ। ଆଜି କାହା ମ୍ୟାଚ୍ ଅଛି କି ରେ? ଚେନ୍ନାଇ ବାଙ୍ଗାଲୋର ଅଛି। ଆଜି ଚେନ୍ନାଇ ଜିତିବ। ବାଙ୍ଗାଲୋର ଜିତିବ। ଆଜି ଚେନ୍ନାଇ ଜିତିବ। ବାଙ୍ଗାଲୋର ଜିତିବ। ତମେ କେତେଥର କପ୍ ନେଇଛ? କଣ କହିଲୁ? ଆରେ ଏତେ ଅତି ବଳ ଗୋଟେ ପାଲିଟେ ପଡୁ। ହଉ ହଉ ଆସ, ଆସ, ପଡୁ। हम मालूम है तेरे बाप को मत सिखा चल। $2.25 କେତେ ଲଗେଇବ? 3 ଟଙ୍କା 10 ପଇସା। ଭାଇ ଆଉ ଗୋଟେ 10 ପଇସା ଲଗେଇ ଦିଅ। ଯେ। ତମେ ହିଁ ଜିତିବ। ହଉ ଯିଏ ଜିତିବ ତାର ପଇସା ଆଉ ଯିଏ ହାରିବ ଘୁଷୁରା ଘୁଷୁରି ଏକ୍ସଟ୍ରା। ଭାଇ ଭାଇ ଏକାଟା ପକେଇ ଦିଅ। ଦେଖୁଛୁ ଚନ୍ଦନ ପୋଛୁଛୁ କାଠ ନା। ଚେନ୍ନାଇ ଜିତିଲା। ଏତଦ୍ ଦ୍ୱାରା ଅଯୋଗ୍ୟ ବ୍ୟକ୍ତିର ସଦସ୍ୟ ମାନଙ୍କୁ ଜଣାଇ ଦିଆଯାଉଛି ଯେ ଲୁଡୁ ଆମର ହାରିଲା, ବାଦଲ ବିଜା ଜିତିଲା ଏବଂ କାଲି ସକାଳ 9 ଘଟିକାରେ ଲୁଡୁ ବିଜାକୁ ବାଘ କେନାଳରେ ଘୋଷରା ହବ। ତ ଗାଇଜ ଆଜି ସେଇ ଦିନ ପଳେଇ ଆଇଛି ଯୋଉଥିରେ ଆରସିବି ବଦଳରେ ଚେନ୍ନାଇ ଜିତିଛି। ଆରସିବି ହାରି ଯାଇଛି। ତ ଆଜି ଲୁଡୁ ଭାଇଙ୍କୁ କାଦୁଅରେ ପକେଇ ଘୋଷରା ହେବାର ପାଳି। ଚାଲ ଲାଗିଲା। ହଉଛି କଣ? ଆରେ ଏମିତି ଓସାରୁଛ? ଦେଖୁନ ଆରେ ହିଁ ମୋରି ପରି ତମେ ବି ଲାଷ୍ଟ ମତେ ଘୋଷାରିଲ। ଆରେ କଣ ଗୋଟେ ଖାଇବାକୁ ଇଚ୍ଛା ହେଲାଣି। କୁରକୁରି ଗୋଟେ ଖାଇବା। ଆରେ ଇଏ ଆଇଲାଣି କୁରକୁରି ନେଇକି। ଏଇଲେ ଦେଖିବ କେମିତି ଖାଇବି। ଆସୁ ଆରେ ଏଠିକି ଆସିବୁ। ये फंस गया सीएम। ତତେ କୁରକୁରି ଖାଇ ଆସିଛି? ନାଇଁ ତତେ ଆସିନି। କେମିତି ଖାଇ ଜାଣିଛୁ? ନାଇଁ ତତେ ଆସିନି। ଯା ଆଉ ଗୋଟେ ଏମିତି କିଣିକି ଖାଇବୁ ହେଲା। ଏମିତି ଖାଇବୁ। ଦେଖିଲ କେମିତି ଖାଇଲି। ତୁ ତ ଖାଇଲୁ, ଆମେ କଣ ଖାଇଲୁ? ଆରେ କିଏ ଦବାକୁ ତମକୁ ମନ ନାହିଁ ଯେ। ଦେହି ପୁଅ ଗୁରା ତ ଏଇ ପିଲାଟା ଲାଗୁଛନ୍ତି ନା। ମୁଁ ଗଲେ ତ ମୁଁ ପଛରେ ପଡ଼ିଛି। ହଉ ଶୁଣ ଆଜି ପାନେ ଦେବି। ଶ୍ୱଶୁର ପୁଏ ମୋ ଅଜା ଡ୍ୟାସ। ମତେ ଛୋଟ ନୁନି କହିଲେ। ଆଜି ତାଙ୍କର ଦିନକୁ ମୋର ଦିନ। ଆରେ ତମେ ଛଡ଼ା ଗୁରା ସବୁ କଣ ଅଶିକ୍ଷିତ, ଅଲୌକିକ, ଅଯୋଗ୍ୟ, ଅବଡକ ଭଳିକା ହଉଛ? ମୋ ଶିଷ୍ଟାଚାର ଜାଣିନ କିରେ? ଆରେ ତମେ ସବୁ କାହା ପୁଅ କିରେ? ତୁ କାଳୁ ପୁଅଟି, ତୁ ନାଳୁ ପୁଅଟି, ତୁ ପୁଅଟି, ଆରେ ଆରେ ପ୍ରେମା ପୁଅଟି। ଆରେ ଏମିତି କଣ ହଉଛ ସବୁ? ଆରେ ପୁଅ ତୁ ସୁଲୋଚନା ନାତିଟି? ଆରେ ତୋ ମା ମୋର ସେତେବେଳେ ବେଷ୍ଟି ଥିଲା ଜାଣିଛୁଟି? ତାର ମୋର ମିଶିକି ବୁଲିଛୁ, ଖେଳିଛୁ, ଖାଇଛୁ।
ଏମିତି ଅନେକ କାମ କରିଛୁ। ତୋ ଜେଜେ ତ ସରକାରୀ ଚାକିରି କରୁଥିଲା, ଦେଖା କେବେ ମିଳେନି। ହଉ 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 ପୁଅ ମୁଁ ଆସୁଛି। ବେଳ ଥାଉ ତାକୁ ସୁବିଧା ଯା। ଆରେ ତୋ ବାପାର ଗୋଟେ କଳା ଯେ ଏମିତି ଗୋଟେ ଥିଲା ବୋଧେ? ବିଲ ତୋ ଜେଜର ଲଙ୍ଗଳ ଆଉ କିଏ ବୁଲେଇ ଦେଇଛି ଜଣା ପଡୁଛି ଆଉ। ସେଇଆ ହେଇଛି ଆଉ। ପାଟିଟା ମିଠା ମିଠା ଲାଗୁଛି। ଚାଲ ଟିକେ ପିତା କରିଦବା ଆଜି। ଚାଲୁନ। ଆରେ କାହା ପାଖରେ କେତେ ଅଛି ବାହାର କଲ? ମୋ ପାଖରେ ଭାଇ 10 ଟଙ୍କା ଅଛି। ମୋ ପାଖରେ ଏଇ 5 ଟଙ୍କା। ଦେଖ ଦେଖ କେତେ ହେଲା ହେଇଯିବ ବୋଧେ। ଏତିକି ତ 40 ହାଫ୍ ଟା ହବନି। ଆଉ ଏଥିରେ କଣ ତମେ ପାଟି କରିବ? ହଉ ଚାଲ। ସେ ବେହି ପୁଅ କୁଆଡେ ଗଲା ଏତେବେଳେ କି? ଆଉ ଆସିବ ନା ନିଜେ ଗୋଟେ ପିଇକି ଶୋଇଲା କୋଉଠି? କେଜାଣି କୁଆ ଗଲା କେ ଜାଣି ଟିକେ କିଏ ଦେଖି ଏଇଠି ଆସିଲେଣି ବା। ଆହା ଓହୋ ଆ ହୁଲେ ହୁଲେ ଏ ନାରେ ପୁଟେ ନାରେ ପୁଟେ ନାରେ ପୁଟେ ଏ ଆଦା କା ଚକା ଆଦା କା ଚକା ଆଦା କା ଚକା ମାଲଟା ଯେ ପୁଚା ସେଉଲା ଲାଗିଲା କି ରେ? ମତେ ବଢିଆ ଲାଗିଲା ମାଲଟା। ଓଭର ନିଶା ତାକୁ ଯାହା କହିବୁ ସେ କି ଜାଣିପାରିବ। ସତରେ ଚାଲୁ ଦେଖିବୁ। ଝାଟିଆ ଗାଁରେ କିଛି କାମ ଧନ୍ଦା ନାହିଁ, ଖାଲି ମଦ ପିଇ ଗାଁରେ ଦେଖୁନୁ ତାକୁ ଦେଖି ସେ କେମିତି ହଉଛି ଦେଖେ। ଆରେ କଣ ଶୋଧୁଛନ୍ତି ଆମକୁ? ଭାବୁଛନ୍ତି ଆମେ ନିଶାରେ ଅଛୁ? ଆଜି ଯଦି ଥଣ୍ଡା ପିଇବା ଗାଁ ଲୋକ କଣ ଭାବିବେ ଆମକୁ? ଆରେ ସବୁଠୁ ଶସ୍ତା ସୁନ୍ଦର ମଜବୁତ ହଉଛି ଆପି। ଆପି ଆଣିକି ପିଇଦବା। ଯିଏ ଆଇଲେ ଆକ୍ଟିଂ କରିଦବା ଆଉ କଣ? ଆରେ କୁହନ୍ତୁ କୁହନ୍ତୁ ତାଙ୍କୁ କହିବାକୁ ଦେ। A few inches later. ଆରେ ବେହିପୁ ତମେ ଆମେ ଶୋଧୁଛ? ଭାବୁଛ ଆମକୁ ନିଶା ହେଇଛି? ଟଙ୍କା ନାହିଁ ବୋଲି ଆପି ପିଉଛୁ, ନିଶା ଭାବରେ ଆକ୍ଟିଂ କରୁଛୁ? ଆରେ ଶଳା ଆମେ ଯେତେ ଥର ମଦ ପିଉଛୁ ଯେମିତି କୁକୁର ଭଳିଆ ଶୋଧୁଥିବେ। ଯଦି ଆପଣଙ୍କୁ ଭିଡ଼ିଓଟି ଭଲ ଲାଗେ ତାହେଲେ ଲାଇକ୍ କରିବେ, ସେୟାର କରିବେ ଆଉ ସବସ୍କ୍ରାଇବ ବି କରିବେ। ଆଉ କମେଣ୍ଟ ବି କରିଦେବେ।